ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཕྲ་ཞིང་མཛངས་ལ་ཞིབ་པའི་བློ་གྲོས་ཀྱིས། རིག་པའི་རྗེས་འབྲང་རྒྱལ་བའི་གསུང་རབ་དོན། མ་ལུས་ཁོང་དུ་ཆུད་ནས་འགྲོ་བ་ཡི། རྨོངས་པའི་མུན་པ་སེལ་བར་བྱིན་གྱིས་རློབས། ཨེ་ནེ་སོང་པ་སང་ན་ད་དེ་རིང་ཁེ་ཏེ་ནང་དེ་ནེ་ང་དང་སློབ་ཚན་པོ་དེ་ནེ་ག་བཤེས་པའི་སྤྲིངས་ཨེ་ནེ་ཤོ་ལོ་ཀ་47་པའོ་ཞུ་ཅེས་ཨིན། སོང་པ་སང་ན་དེ་ནེ་ད་ཤོ་ལོ་ཀ་47་པའི་ནང་ཁེ་ཏེ་ནང་གལ་ཏེ་མཐོ་རིས་ཐར་པ་མངོན་བཞེད་ན། ཡང་དག་ལྟ་ལ་གོམས་པ་ཉིད་དུ་མཛོད། གང་ཟག་ལོག་པར་ལྟ་བས་ལེགས་སྤྱད་ཀྱང་། ཐམས་ཅད་རྣམ་པར་སྨིན་པ་མི་ཟད་ལྡན་གསུངས་ཏེ་འདུག་པ་ལེ། སོང་པ་སང་ན་ད་དང་དེ་ནེ་འདི་ལྟ་དེ་ནེ་ང་དང་ཨེ་ནེ་ག་དབང་པོ་ལྔ་དང་ཨེ་ནེ་སྟོབས་ལྔ་ཨེ་ནེ་བདེན་པ་དེ་ནེ་ཐར་པ་དང་ཐམས་ཅད་མཁྱེན་པའི་དེ་ནེ་གོ་འཕང་ཨེ་ནེ་ཐོབ་པར་འདོད་པ་རྣམས་ཀྱིས་ཡང་མེད་ན་ཐོབ་པ་ལ་ཨེ་ནེ་ངེས་པར་དུ་དེ་ནེ་ཁག་ཅན་ཆ་ནོག། སོང་པ་སང་ན་དབང་པོ་ལྔ་དང་སྟོབས་ལྔའི་ཨེ་ནེ་ཉམས་ལེན་ཇི་ལྟར་མཛད་ལུགས་སི་སྐོར་ལ་ཨེ་ནེ་གསུང་ངིན་ཅིག་དང་ཡོངས་ཏེ་ནོག། དེ་ནེ་དང་ཨེ་ནེ་ཤོ་ལོ་ཀ་46་པའི་ནང་ཁེ་ཏེ་ནང་ཨེ་ནེ་དེའི་འགལ་རྐྱེན་ག་ཟུག་ཞིག་སྤང་དགོས་ཟེར་ཟེར་ན་པོ་ཅིག་ཨེ་ནེ་དེ་ཡང་ང་དང་ཨེ་ནེ་སེར་སྣ་དང་གཡོ་སྒྱུ་དང་རྒྱགས་པ་ལ་སོགས་པ་དེ་ནེ་མི་མཐུན་ཕྱོགས་ཨེ་ནེ་ག་13་ཨེ་ནེ་སྤང་བྱར་གསུངས་ཏེ་ཡོད་དེ་ནོག། སོང་པ་སང་ན་དེའི་སྐོར་ཨེ་ནེ་དང་དེ་ཀ་ང་དང་དེ་འོ་ནེ་ཁེ་ཏེ་ནང་དེ་ནེ་བདེན་པ་ཨེ་ནེ་དད་སོགས་དབང་པོ་ལྔ་ལ་སོགས་པ་དེ་དག་ལ་དེ་ནེ་འགལ་རྐྱེན་ཡང་མེད་ན་སྤྱོད་ལུགས་སྤྱོད་སྟངས་སྐོར་ལ་ཨེ་ནེ་ཞིབ་ཅིང་ཕྲ་བ་དེ་ནེ་ག་ང་དང་བཤེས་སྤྲིངས་ནང་གསུངས་ཏེ་ཡོངས་ཏེ་ནོག། སོང་པ་སང་ན་ད་དེ་རིང་ཨེ་ནེ་ག་ང་དང་དག་ས་ཤོ་ལོ་ཀ་དེ་ནེ་47་པའི་ནང་ཁེ་ཏེ་ནང་ཨེ་ནེ་ག་མཐུན་རྐྱེན་ཧ་ལེ་ག་དབང་པོ་ལྔ་དང་དད་པའི་དབང་པོ་དྲན་པའི་དབང་པོ་ཏིང་ངེ་འཛིན་གྱི་དབང་པོ་བརྩོན་འགྲུས་ཀྱི་དབང་པོ་ཤེས་རབ་ཀྱི་དབང་པོ་དེ་སྣ་ཚོགས་ལ་སྟོབས་ལྔ་དད་པའི་སྟོབས་ལ་སོགས་པ་སྟོབས་ལྔ། འོ་ན་དེ་དག་སྐྱེད་པ་ལ་ཨེ་ནེ་ང་དང་མཐུན་རྐྱེན་ཨེ་ནེ་ག་ཟུག་ཞིག་དགོས་ས་ནོག་ཟེར་ན་པོ་ཅིག་ཨེ་ནེ་མཐུན་རྐྱེན་ཡང་དག་པའི་ལྟ་བ་ཨེ་ནེ་སྒོམ་དགོས་ས་ནོག་ཟེར་ཁན་ནི་སྐོར་ལ་ཨེ་ནེ་གསུང་ངིན་ཅིག་དང་ཡོངས་ཏེ་ནོག། སོང་པ་སང་ན་ད་དེ་ན་ཡང་དག་པའི་ལྟ་བ་སྒོམ་པ་ལ་ཧ་ལེ་དད་སོགས་དད་པ་ལ་སོགས་པའི་དེ་ནེ་དད་པའི་དབང་པོ་དྲན་པའི་དབང་པོ་ཏིང་ངེ་འཛིན་གྱི་དབང་པོ་བརྩོན་འགྲུས་ཤེས་རབ་ཀྱི་དབང་པོ་ལྔ་པོ་སྐྱེ་བ་ལ་རྒྱུ་ཨེ་ནེ་ཡང་དག་པའི་ལྟ་བ་ཨེ་ནེ་སྒོམ་དགོས་ཟེར་ན། འོ་ན་དེ་ཡང་དག་པའི་ལྟ་བ་ག་ཟུག་ཞིག་ག་ཟེར་ར་ནོག་ཟེར་རན་པོ་ཅིག་ཨེ་ནེ་དག་ས་རྩ་བའི་ནང་ཁེ་ཏེ་ནང་གལ་ཏེ་མཐོ་རིས་ཐར་པ་མངོན་བཞེད་ན་ཟེར་ན། གལ་ཏེ་ཟེར་ན་པོ་ཅིག་ཧ་ལེ་གལ་ཏེ་ད་ག་ང་དང་མི་སུ་དང་སུ་ཞིག་ཨིན་ན་ཡང་ཨེ་ནེ་ཐར་པ་དང་ཐམས་ཅད་མཁྱེན་པའི་ལམ་ལ་འཇུག་པར་འདོད་པའི་གང་ཟག་སུ་དང་སུ་ཞིག་ཨིན་ན་ཡང་གསུངས་ཏེ་རོ་ཧ་ལེ། སོང་པ་སང་ན་ཨེ་ནེ་ད་དེ་ཀ་ན་ཁེ་ཏེ་ན་ཨེ་ནེ་ཅི་དགོས་ས་ནོག་ཟེར་ན། གལ་ཏེ་མཐོ་རིས་ཐར་པ་མངོན་བཞེད་ན་ཟེར་ན་པོ་ཅིག་ཨེ་ནེ་མཐོ་རིས་ཟེར་ན་པོ་ཅིག་ག་མངོན་མཐོ་ལྷ་མིའི་གོ་འཕང་ངམ་ཡང་མེད་ན་ནི་ག་མངོན་མཐོ་ལྷ་མིའི་གོ་འཕང་ལྷ་དང་མིའི་ཨེ་ནེ་ག་ཨེ་ནེ་གོ་འཕང་པོ་ལ་ང་དང་མཐོ་རིས་ཟེར་ནོག། ཡང་མེད་ན་ཏུར་གུ་ན་ང་དང་དེ་ལ་ཨེ་ནེ་བདེ་འགྲོ་ལྷ་མིའི་གོ་འཕང་ཞུ་ཡ་ནོག། སོང་པ་སང་ན་དེ་ནེ་ག་ཁེ་ཏེ་ནང་ཧ་ལེ་ཨེ་ནེ་མདོར་བསྡུ་ན་ཨེ་ནེ་ག་ལྷ་དང་མིའི་གོ་འཕང་ལ་མཐོ་རིས་ཟེར་པ་སང་ན་མི་སུ་དང་སུ་ཞིག་གིས་ཧ་ལེ་མཐོ་རིས་དེ་ནེ་མངོན་མཐོ་ཡང་མེད་ན་ག་བདེ་འགྲོའི་ལྷ་དང་མིའི་གོ་འཕང་ཨེ་ནེ་མངོན་པར་བཞེད་པ་ཟེར་ན་ང་དང་དེ་ནེ་ག་ཨེ་ནེ་དེ་ང་དང་མངོན་པར་འདོད་པ་ཟེར་ན་མངོན་པར་ཞེན་པ་ཟེར་བཞེད་པ་ཟེར་ན་མངོན་པར་འདོད་པ་སུ་ཞིག་གིས་དེ་གཉིས་ཨེ་ནེ་ཐོབ་པར་འདོད་ན་ཟེར་ཏེ་ནོག། ཧ་ལེ། དེ་ན་ཙོགས་ལ་ཨེ་ནེ་མཐོ་རིས་ཐར་པ་མངོན་བཞེད་ན། དེ་ན་ཙོགས་ལ་ཨེ་ནེ་ཐར་པའི་གོ་འཕང་ཡང་མེད་ན་ཐར་པའི་གོ་འཕང་ཟེར་ན་པོ་ཅིག་ཉན་རང་དགྲ་བཅོམ་པའི་གོ་འཕང་ཨེ་ནེ་སངས་རྒྱས་ཀྱི་གོ་འཕང་མདོར་བསྡུ་ན་ཐེག་པ་གསུམ་གྱི་དགྲ་བཅོམ་པའི་གོ་འཕང་ཨེ་ནེ་ཐོབ་པར་འདོད་ན། ཡང་མེད་ན་ཐོབ་སྙིང་ཡོད་ན། ཡང་མེད་ན་ཐོབ་པའི་དེ་ཟུག་དེ་གོ་འཕང་ཅིག་ང་ལ་ཐོབ་ན་བསམ་པའི་བསམ་བློ་ཡོད་ན། འོ་དེ་བསམ་བློ་ཡོད་ཁན་གུན་ནི་འོ་དེ་མངོན་པར་བཞེད་ཁན་རྣམས་ཀྱིས་ཟེར་དང་། གལ་ཏེ་མཐོ་རིས་ཐར་པ་མངོན་བཞེད་ན་ཟེར་ན་གལ་ཏེ་མི་སུ་དང་སུ་ཞིག་གིས་སང་མངོན་མཐོ་ཡང་མེད་ན་བདེ་འགྲོ་ལྷ་མིའི་གོ་འཕང་ཡང་གོ་འཕང་དང་ཨེ་ནེ་མཐར་ཐུག་ཨེ་ནེ་སངས་རྒྱས་ཀྱི་གོ་འཕང་ལ་སོགས་པ་ཨེ་ནེ་ཉན་རང་དགྲ་བཅོམ་པའི་གོ་འཕང་ལ་སོགས་པ་ཐར་པའི་གོ་འཕང་ཐོབ་པར་འདོད་ན། ཐོབ་འདོད་ཡོད་ན། ཡང་དག་ལྟ་ལ་གོམས་པ་ཉིད་དུ་མཛོད། འོ་སོང་པ་སང་ན་ད་འོ་ཟུག་གི་ཐོབ་པར་འདོད་པའི་མི་རྣམས་ཀྱིས་ཨེ་ནེ་ཅི་དགོས་ས་ནོག་ཟེར་ན་ཡང་དག་པའི་ལྟ་བ་ལ་ཨེ་ནེ་དུས་དང་རྣམ་པ་ཀུན་ཏུ་ཨེ་ནེ་གོམས་ཏེ་ཉམས་ལེན་བཅོས་ཏེ་དེ་ལ་སློབ་སྦྱོང་བཅོས་ཏེ་ཡང་དག་པའི་ལྟ་བའི་རྣམ་གཞག་པོ་ཤེས་ཏེ་ཡང་དག་པའི་ལྟ་བའི་ལམ་ལ་ཨེ་ནེ་འཇུག་དགོས་ཏེ་ནོག་ཟེར་ཏེ་ནོག། སོང་པ་སང་ན་ད་དག་ས་འདི་ཀ་ན་ཁེ་ཏེ་ན་ཡང་དག་པའི་ལྟ་བ་ཟེར་པོ་ཅིག་ད་དེ་ན་དེ་ཡག་སྔ་ལ་ངས་ཟེར་ནས་མང་ཉུང་རེ་ཞུས་ཏེ་ཡོངས་པིན། ཡང་དག་པའི་ལྟ་བ་ལ་གཉིས་ང་ཏང་དབྱེ་བ་ཕེ་དགོས་ས་ནོག་ཧ་ལེ། ཀུན་རྫོབ་པའི་ཡུལ་ཅན་གྱི་ཡང་དག་པའི་ལྟ་བ་ཅིག་དང་དོན་དམ་པའི་ཡུལ་ཅན་གྱི་ཡང་དག་པའི་ལྟ་བ་གཉིས་ཟེར་ནོག་ད་ཧ་ལེ། ད་སོང་པ་སང་ན་འོ་ན་ཀུན་རྫོབ་པའི་ཡུལ་ཅན་གྱི་ཡང་དག་པའི་ལྟ་བ། དོན་དམ་པའི་ཡུལ་ཅན་གྱི་ཡང་དག་པའི་ལྟ་བ་ཟེར་པོ་ཅིག་ང་ཏང་ལ་ཡང་དེ་ཚིག་མཁྲེགས་པོ་ཞིག་ཡང་མེད་ན་དེ་ཚིག་གྱོང་པོ་ཅོག་ཞིག་ཚོར་ནོག་ཧ་ལེ། ད་འོ་ན་ཀུན་རྫོབ་པའི་ཡུལ་ཅན་གྱི་ཡང་དག་པའི་ལྟ་བ་ཟེར་པོ་ཅིག་ང་ཏང་ག་ཟུག་གི་ཟེར་ར་ནོག་ཟེར་ན་ཧ་ལེ། ག་ཁེ་ཏེ་ན་ལས་རྒྱུ་འབྲས་ལ་ཧ་ལེ་ལས་རྒྱུ་དགེ་བ་བྱས་པ་ལ་བརྟེན་ན་འབྲས་བུ་བདེ་བ་འབྱུང་ཅེས་དང་རྒྱུ་མི་དགེ་བ་བྱས་པ་ལ་བརྟེན་ན་འབྲས་བུ་དེ་ནི་སྡུག་བསྔལ་ཡོང་ཅེས། སྡུག་བསྔལ་འབྱུང་ང་ནོག་བསམ་པའི་ལས་རྒྱུ་འབྲས་ལ་ཡིད་ཆེས་པའི་ང་ཏང་དད་པ་ལ་ཁེ་ཏེ་ན་ཅི་ཟེར་ར་ནོག། ཀུན་རྫོབ་པའི་ཡུལ་ཅན་གྱི་ཡང་དག་པའི་ལྟ་བ་ཟེར། དེ་བ་ལ་ངས་དེ་ཡག་ན་སྔ་ལ་ཞུས་པིན། དུས་རྒྱུན་ན་ང་ཏང་འཇིག་རྟེན་པའི་ཡང་དག་པའི་ལྟ་བ་ཞུ་བ་ནོག་ཟེར་ཏེ་ལས་རྒྱུ་འབྲས་ལ་ཡིད་ཆེས་པའི་དད་པ་ལ་ང་ཏང་ཕྱག་དཔེ་ངོ་ན་ཅི་ཞུ་ནོག། འཇིག་རྟེན་པའི་ཡང་དག་པའི་ལྟ་བ་ཟེར་ཏེ་སོང་པ་སང་ན་ད་ཡང་དག་པའི་ལྟ་བ་གཅིག་པོ་ཅི་སོང་། ཀུན་རྫོབ་པའི་ཡུལ་ཅན་གྱི་ཡང་དག་པའི་ལྟ་བ་ཟེར་པོ་ཅིག་ལས་རྒྱུ་འབྲས་ལ་ཡིད་ཆེས་པའི་དད་པ། ཧ་ལེ། ད་འོ་ན་དོན་དམ་པའི་ཡུལ་ཅན་གྱི་ཡང་དག་པའི་ལྟ་བ་ཟེར་རན་པོ་ཅིག་ག་ཆོས་རྣམས་ཀྱི་ཡང་མེད་ན་དངོས་པོ་རྣམས་ཀྱི་གནས་ལུགས་མཐར་ཐུག་པའམ་ཡང་མེད་ན་དེ་ཁོ་ན་ཉིད་དང་ཟེར་ར་ནོག། སྟོང་ཉིད་རྟོགས་པའི་ཤེས་རབ་པོ་ལ་ཅི་ཟེར་ནོག། དོན་དམ་པའི་ཡུལ་ཅན་གྱི་ཡང་དག་པའི་ལྟ་བ་ཟེར། དོན་དམ་པ་ཟེར་པོ་ཅིག་སྟོང་པ་ཉིད་ལ། སོང་པ་སང་ན་སྟོང་པ་ཉིད་རྟོགས་པའི་སྟོང་པ་ཉིད་ཀྱི་གནས་ལུགས་ཇི་མ་ཇི་བཞིན་རྟོགས་པའི་སྟོང་ཉིད་རྟོགས་པའི་ལྟ་བ་ཟེར་མཁན་པོ་ལ་ཅི་ཞུ་ནོག། དོན་དམ་པའི་ཡུལ་ཅན་གྱི་ཡང་དག་པའི་ལྟ་བ་ཞུ་ནོག། སོང་པ་སང་ན་ཁེ་ན་ཀུན་རྫོབ་པའི་ཡུལ་ཅན་གྱི་ཡང་དག་པའི་ལྟ་བ་གཅིག་དང་དོན་དམ་པའི་ཡུལ་ཅན་གྱི་ཡང་དག་པའི་ལྟ་བ་གཉིས་ཡོང་ང་ནོག། སོང་པ་སང་ན་ད་ཧ་ལེ། ད་ཡང་དག་པའི་ལྟ་བ་དང་པོ་ཧ་ལེ་དང་པོ་ཁེ་ཏེ་ན་ཅི་ནོག་ཟེར་ན་ལས་རྒྱུ་འབྲས་ལ་ཡིད་ཆེས་པའི་དད་པ་སོང་པ་སང་ན་དེ་བོ་ཁེ་ཏེ་ན་མངོན་མཐོ་ལྷ་མིའི་གོ་འཕང་ངམ་ཡང་མེད་ན་ད་ཅི་ལྟ་ག་སྔ་ལ་རྩ་བའི་ནང་མཐོ་རིས་ཀྱི་གོ་འཕང་ཐོབ་ཅེས་སི་རྒྱུ་ཅོ་ནོག། ག་ཟུག་གི་ཅོ་ནོག་ཟེར་ན་དཔེར་ན་གལ་ཏེ་ང་ཏང་མི་སུ་དང་སུ་ཞིག་ཡིན་ན་ཡང་ལས་རྒྱུ་འབྲས་ལ་བདེན་པའི་སེམས་གཏིང་ན་ཡིད་ཆེས་པའི་དད་པ་ཡོད་ན་ཁོས་ག་དཀར་པོ་དགེ་བ་བཅུ་སྒྲུབ་ཡིན་ཅིག། འོ་ནག་པོ་མི་དགེ་བ་བཅུ་སྤང་ཡིན་ཅིག། མདོར་ན་ཁོས་ཅི་དང་ཅི་དུས་དང་རྣམ་པ་ཀུན་ཏུ་རང་གི་ལུས་ངག་ཡིད་གསུམ་པོ་ཁེ་ཏེ་ན་དགེ་བའི་ནང་བཀོལ་ཅེས་ཤིག་མ་གཏོགས་སྡིག་པ་མི་དགེ་བའི་ནང་ནམ་ཡང་བཀོལ་ལ་མ་ནོག་ད། ག་ཟུག་གི་བཀོལ་ལ་མ་ནོག་ཟེར་ན་ཁོའི་སེམས་གཏིང་ངི་ནང་ཅི་ཞེན་ཏེ་ཡོད་ཀྱག་ཟེར་ན། སེམས་གཏིང་ངི་ནང་ཅི་ཧ་གོ་སྟེ་ཡོད་ཀྱག་ཟེར་ན། ལས་དགེ་བ་ཅོ་ན་འབྲས་བུ་བདེ་སྐྱིད་མྱོང་ཅེས་པོ་དང་ལས་མི་དགེ་བ་ཅོ་ན་འབྲས་བུ་སྡུག་བསྔལ་མྱོང་ཅེས་པོ་ཁེ་ཏེ་ན་པད་ཞིབ་ཅིང་ཕྲ་བ་གསལ་ཞིང་གསལ་བ་ཁོས་རྟོགས་ཏེ་ཧ་གོ་སྟེ་ཤེས་ཏེ་ཡོད་པ་སང་ན། འོ་ད་དེ་ནི་ནམ་ཡང་ཁོ་སྡིག་པ་མི་དགེ་བའི་ལས་ཤིག་ཅོ་ན་ད་དུང་ང་རང་དེ་རྣམ་སྨིན་གྱི་འབྲས་བུ་ཁེ་ཏེ་ན་ཞག་ཞིག་ཅི་བས་ཏེ་ང་རང་ཡང་ཁོའི་ཀ་སླེབས་ཅ་ནོག། ཅི་བས་ཏེ་ང་རང་ཡང་མྱོང་ཅ་ཡིན་ནོག་བསམ་མཁན་པོ་ཁོའི་བསམ་བློ་གཏིང་ངི་ནང་ཞེན་ཏེ་ཡོད་པ་སང་ན་ཁོས་སྡིག་པ་མི་དགེ་བའི་ཕྱོགས་ལ་ཙམ་ཞིག་ཅི་ཅོ་ན་མི་གཞན་གྱིས་ཁྱེད་རང་ཅོས་ཟེར་ན་ཡང་ཅོ་བ་མ་ནོག། མི་གཞན་གྱིས་ཁྱེད་རང་དེ་ཅོས་ཟེར་སྐུལ་མ་ཅོས་ཏེ་པེ་ནེ་བཏང་ན་ཅིག་རྔན་པ་བཏང་ན་ཡང་ཁོས་ཅོ་བ་མ་ནོག། ཅི་ཟེར་ན་ཁོས་དེ་སྡིག་པའི་རྣམ་སྨིན་གྱི་འབྲས་བུ་ནམ་ཞིག་ན་ང་རང་མྱོང་ཅ་ཡིན་ནོག་བསམ་མཁན་པོ་ཡོད་པ་སང་ན་ཅོ་བ་མ་ནོག། དཔེར་ན་ག་མི་དུག་པོ་དུག་ཡིན་པ་ཧ་གོ་མཁན་ནི་མི་ཞིག་གིས་ཁྱེད་རང་དེ་ཟོ་ཇུ་ཇུ་ཟེར་ཏེ་ཨ་བ་ཅོལ་ནང་ཟ་མ་ནོག་ལེ། ཅི་ཟེར་ན་ཁོ་དུག་པོས་རང་གི་སྲོག་ལ་གནོད་ཅེས་པོ་ཁོའི་སེམས་གཏིང་ན་ཤེས་ཏེ་ཁོ་ཧ་གོ་སྟེ་ཡོད་པ་སང་ན་འོ་དེ་ན། སོང་པ་སང་ན་དག་ས་དེ་ཀ་ང་ཏང་འཇིག་རྟེན་པའི་ཡང་དག་པའི་ལྟ་བ་ཟེར་ན་ཡང་འདྲ། ཀུན་རྫོབ་པའི་ཡང་ཡུལ་ཅན་གྱི་ཡང་དག་པའི་ལྟ་བ་ཟེར་ན་ཡང་འདྲ། ལས་རྒྱུ་འབྲས་ལ་ཡིད་ཆེས་པའི་དད་པ་ཁེ་ཏེ་ན་ཅི་ཅོ་ནོག་ཟེར་ན། མངོན་མཐོ་ལྷ་མིའི་གོ་འཕང་ཐོབ་ཅེས་སི་རྒྱུ་ཅོ་ནོག་ཟེར་ཏེ་ད་འོ་དེ་ནོག་ད། སོང་པ་སང་ད་ང་ཏང་ཚང་མ་འོ་བདེན་པ་ལས་རྒྱུ་འབྲས་ལ་ཡིད་ཆེས་པའི་དད་པ་ཁེ་ཏེ་ན་དག་ས་ང་ཏང་དེའོ་ཁེ་ཏེ་ན་ཅོ་ན་ཅོ་ཉན་ཅེས་ཡོད་དེ་ནོག་ལེ། མ་ན་ལམ་མཐོན་པོའི་ནང་ང་ཏང་ཆ་མ་ཉན་ན་དེའོ་ཁེ་ཏེ་ན་འཇིག་རྟེན་པའི་ཡང་དག་པའི་ལྟ་བ་ཡིན་ནོག་ལེ། སོང་པ་སང་ན་བདེན་པའི་ད་ང་ཏང་ཁེ་ཏེ་ན་ཅི་ཡ་བརྩོན་དགོས་འདུག་ཟེར་ན་ལས་རྒྱུ་འབྲས་པོ་ཁེ་ཏེ་ན་བརྩི་དགོས་ཤེས། ལས་རྒྱུ་འབྲས་ལ་ང་ཏང་ཡིད་ཆེས་ཅོ་དགོས་ཤེས། ལས་རྒྱུ་འབྲས་ལ་ཡིད་ཆེས་ཡོང་ཅེས་སི་ཕི་ཡ་ང་ཏང་སློབ་སྦྱོང་ཅོ་དགོས་ཤེས་པོ་ཁེ་ཏེ་ན་ང་ཏང་བདེན་པའི་ཁག་ཅན་ཆེད་ཀྱག། ད་གཉིས་པ་ཧ་ལེ་དོན་དམ་པའི་ཡུལ་ཅན་གྱི་ཡང་དག་པའི་ལྟ་བ་ཟེར་པོ་ཅིག་དོ་ལ་ང་ཏང་སྟོད་རྒྱུད་ན་སྟོང་ཉིད་རྟོགས་པའི་ཤེས་རབ་ཟེར་ནོག། ཧ་ལེ་ཡང་མིན་ན་དོན་དམ་བདེན་པ་མཁྱེན་པའི་བློ་གྲོས་ཟེར་ནོག། འོ་ད་དེའོ་སོང་པ་སང་ན་དེའོ་ཁེ་ཏེ་ན་ཐར་པའི་རྒྱུ་ཡིན་ནོག་ཟེར་ཏེ་ནོག། ཧ་ལེ་ཐར་པའི་རྒྱུ་ཡིན་པ་སང་ན་ག་ཁེ་ཏེ་ན་བདེན་པའི་ང་ཏང་སྟོང་ཉིད་རྟོགས་པའི་ཤེས་རབ་ ཧ་ལེ། ཨེ་ནི་སྟོང་ཉིད་རྟོགས་པའི་ཤེས་རབ་ང་ཏང་རང་རྒྱུད་ལ་ཐོབ་སྟེ་རང་རྒྱུད་ལ་སྐྱེས་ཏེ་ཡོད་ན། འོ་ད་དེ་ཀ་ན་ཁེ་ཏེ་ན་ང་ཏང་འཁོར་བའི་ཕུན་ཚོགས་ཅི་དང་ཅི་ཞིག་ལ་ཡང་ཞེན་པ་ཡོང་ང་མེད་ཀྱག། ཞེན་པ་མ་ཡོང་པ་སང་ན་འཁོར་བ་ལ་ཉེས་དམིགས་མཐོང་ང་ནོག། འཁོར་བ་ལ་ཉེས་དམིགས་མཐོང་པ་སང་ན་འཁོར་བ་ལ་སྐྱོན་མཐོང་ང་ནོག། འཁོར་བ་ལ་སྐྱོན་མཐོང་ང་པོ་ཅིག་འཁོར་བ་ལ་ཐར་འདོད་ཀྱི་ཨེ་ནི་ག་བསམ་བློ་འཁོར་ཏེ་ཨེ་ནི་འཁོར་བའི་དངོས་པོ་ཡང་མེད་ན་འཁོར་བའི་བདེ་སྐྱིད་ཕུན་སུམ་ཚོགས་པ་ག་ཟུག་ཞིག་ཡོད་ན་དེ་ལ་ཞེན་ཆགས་མེད་པ་སང་ན་ཨེ་ནི་དེ་ཀ་ན་ཐར་པའི་གོ་འཕང་ཐོབ་ཅེས་ལ་བརྩོན་ན་ནོག། ཐར་པའི་གོ་འཕང་ཐོབ་ཅེས་སི་ལམ་ཨེ་ནི་བསླབ་པ་གསུམ་གྱི་ཉམས་ལེན་ལ་སོགས་པ་འོ་ད་ཅི་དང་ཅི་ཞིག་མདོར་ན་བྱང་ཆུབ་ཀྱི་སེམས་ལ་སོགས་པ་ཅི་དང་ཅི་ཞིག་ཡོད་ན་འོ་དེ་ལ་བརྩོན་པ་དུས་དང་རྣམ་པ་ཀུན་ཏུ་བརྩོན་པ་དྲག་པོ་བསྟེན་ཏེ་ཨེ་ནི་དེ་ལམ་ལ་འཇུག་པའི་སྒོ་ན་ཨེ་ནི་བདེན་པ་ཨེ་ནི་ག་ཉན་ཐོས་དགྲ་བཅོམ་པའི་གོ་འཕང་རང་རྒྱལ་དགྲ་བཅོམ་པའི་གོ་འཕང་ཨེ་ནི་དེ་ན་ཙོགས་ལ་ཨེ་ནི་ཐེག་པ་ཆེན་པོའི་ཨེ་ནི་དགྲ་བཅོམ་པའི་གོ་འཕང་ཙོགས་ལ་སོགས་ལ་བརྩོན་པའི་སྒོ་ན། ཨེ་ནི་ག་ཁེ་ཏེ་ན་ཨེ་ནི་བདེན་པ་སྟོང་ཉིད་རྟོགས་པའི་ལྟ་བའམ་འོ་ད་གནས་ལུགས་མཐར་ཐུག་རྟོགས་པའི་ཤེས་རབ་པོ་ཁེ་ཏེ་ན་ཨེ་ནི་ཐར་པའི་ཨེ་ནི་གོ་འཕང་ཐོབ་པ་ནོག། མདོར་བསྡུ་ན་ཀུན་རྫོབ་དོན་དམ་པའི་ཡུལ་ཅན་གྱི་ཡང་དག་པའི་ལྟ་བ་ཁེ་ཏེ་ན་ཅི་ཆེད་ཀྱག་ཟེར་ན། ཨེ་ནི་མཐར་ཐུག་ཨེ་ནི་ག་ང་ཏང་སངས་རྒྱས་སི་གོ་འཕང་ཚུགས་པ་ཐོབ་ཅེས་པོ་ཁེ་ཏེ་ན་འོ་དེ་ནོག། དཔེར་ན་ང་ཏང་དཔེ་ཆ་ངོ་ནི་ནང་གསུང་ང་ཙོགས་ལ་དེ་ན་ཙོགས་ལ་ང་ཏང་དེ་ནི་བླ་མ་དགེ་བའི་བཤེས་གཉེན་རྣམས་ཀྱིས་དེ་ནི་ང་ཏང་སྟོང་ཉིད་རྟོགས་པའི་ཤེས་རབ་པོ་གལ་ཆེན་མོ་ཆེད་ཀྱག། དེ་མ་རྟོགས་ན་ཐབས་མེད་ཀྱག་གསུངས་པ་མེད་ན། དེ་ན་ལྷག་དོན་དུ་མི་དང་ང་ཏང་སྔགས་སི་དེ་ནི་ཆོ་ག་ཕྱག་ལེན་སྔགས་སི་ཉམས་ལེན་མཛད་མཁན་ཞིག་མི་ཞིག་ཡིན་ན་བྱང་ཆུབ་ཀྱི་སེམས་དང་སྟོང་ཉིད་རྟོགས་པའི་ཤེས་རབ་གཉིས་པོ་ད་ཡོད་ནའང་མེད་ནའང་ཡིན་ནོག། ད་ང་ཏང་མ་རྩ་ཙོགས་པོ་ཚོང་ངི་ནང་མ་སོང་ན་མ་རྩ་ཙོགས་པོ་ནོག། སོང་པ་སང་ན། འོ་ད་འོ་དེ་སྒོམ་མཛོད་ཟེར་བ་ཅིག་དག་ས་དེ་ག་ནས་ཅི་གསུངས་འདུག་ཟེར་ན། གལ་ཏེ་མཐོ་རིས་ཐར་པ་མངོན་བཞེད་ན། ཡང་དག་ལྟ་ལ་གོམས་པ་ཉིད་དུ་མཛོད། འོ་གལ་ཏེ་ང་ཏང་སུ་དང་སུ་ཞིག་ཡིན་ན་ཡང་ཨེ་ནི་མཐོ་རིས་མངོན་མཐོ་ལྷ་མིའི་གོ་འཕང་དང་ཨེ་ནི་ཐར་པ་ཨེ་ནི་ག་ཁེ་ཏེ་ན་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་པར་འདོད་པའམ་ཐོབ་ཅེས་སི་བསམ་བློ་རེ་བ་ཡོད་ན་ཨེ་ནི་ག་ཀུན་རྫོབ་པའི་ཡུལ་ཅན་གྱི་ཡང་དག་པའི་ལྟ་བ་དང་ཨེ་ནི་དོན་དམ་པའི་ཡུལ་ཅན་གྱི་ཡང་དག་པའི་ལྟ་བ་ངེས་པར་དུ་ཨེ་ནི་དེ་ལ་སྒོམ་ཉམས་ལེན་བཅོས་ཏེ་དེ་ཤེས་ཞུགས་ཏེ་དེ་ལ་གོམས་འདྲིས་བསྟེན་ཏེ་འོ་དེ་ལག་ལེན་ནང་ཁྱོང་འོ་དེ་ལམ་ལ་འཇུག་ཟེར་ཏེ། ད་དེ་ཡོག་པའི་ཀ་གང་ཟག་ལོག་པར་ལྟ་བ་ལེགས་སྤྱད་ཀྱང་། ཐམས་ཅད་རྣམ་པར་སྨིན་པ་མི་བཟད་ལྡན་གསུངས་འདུག་ག་ལེ། ཧ་ལེ་སོང་པ་སང་ན་ད་སྐྱོད་ད་ལེ། སོང་པ་སང་ན་ད་དེ་ཡོག་པའི་ཀ་ཁེ་ཏེ་ན་ཨེ་ནི་ཅི་གསུངས་ཏེ་ནོག་ཟེར་ན། ད་དེ་མ་སྒོམ་ན་འོ་ན་སྐྱོན་ཅི་ཡོད་ཀྱག་ཟེར་ཏེ་དྲི་བ་ཞིག་ཡོང་བ་ཀྱག། ཧ་ལེ། དོན་དམ་པའི་ཡུལ་ཅན་གྱི་ཡང་དག་པའི་ལྟ་བ་དང་ཀུན་རྫོབ་པའི་ཡུལ་ཅན་གྱི་ཡང་དག་པའི་ལྟ་བ། ཡང་མེད་ན་འཇིག་རྟེན་པའི་ཡང་དག་པའི་ལྟ་བ་དང་འཇིག་རྟེན་ལས་འདས་པའི་ཡང་དག་པའི་ལྟ་བ། ཡང་མེད་ན་ནི་ག་ལས་རྒྱུ་འབྲས་ལ་ཡིད་ཆེས་པའི་དད་པ་དང་ཨེ་ནི་སྟོང་པ་ཉིད་ཀྱི་གནས་ལུགས་ཨེ་ནི་ཇི་མ་ཇི་བཞིན་རྟོགས་པའི་བློ་གྲོས་པོ་ལ་ང་ཏང་གོམས་འདྲིས་མ་བསྟེན་ན་དེ་མ་སྒོམ་ན་འོ་དེ་ཉམས་ལེན་ན་མ་བཅོ་བ་འདུག་ན་འོ་ན་ཅི་ཡོད་ཀྱག་གྱོང་ཅི་ཕོག་ཀྱག་ཟེར་ན། ཧ་ལེ། ཀུན་རྫོབ་པའི་ཡུལ་ཅན་གྱི་ཡང་དག་པའི་ལྟ་བ་མེད་ན་སྐྱོན་ཅི་ཡོད་ཀྱག་ཟེར་ན། གང་ཟག་སུ་དང་སུ་ཞིག་ལས་རྒྱུ་འབྲས་ལ་ཡིད་ཆེས་པའི་དད་པ་མེད་པ་སང་ན་ལས་འབྲས་ལ་ཨེ་ནི་སྐུར་བ་འདེབས་ཀྱག། ཨེ་ནི་ལས་རྒྱུ་འབྲས་རྒྱུ་དགེ་བ་བྱས་པ་ལ་བརྟེན་ན་འབྲས་བུ་བདེ་སྐྱིད་འབྱུང་བ་ཟེར་ཆོན་ལ་ཟེར་ཏེ་ནོག། པ་ཏ་མེད་ཀྱག། ཅང་ང་ཟུག་ཆ་མ་ནོག། ག་ཟུག་ག་ཟུག་ཡང་སྤེ་ར་མི་འདྲ་མི་འདྲ་བོར་རིན་ཡོད་པ་སང་ན་ལས་རྒྱུ་འབྲས་ལ་ལོག་ལྟ་སྐྱེད་ཀྱག་ད། ང་ཏང་ལོག་ལྟ་ཟེར་ད་མི་དགེ་བ་བཅུའི་ནང་ལོག་ལྟ་ཟེར་མཁན་ཅིག་མེད་ད་ལེ། འོ་དེ་ལོག་ལྟ་འོ་དེ་ནོག། ལས་རྒྱུ་འབྲས་ལ་ཡིད་མ་ཆེས། ལས་རྒྱུ་འབྲས་རྒྱུ་དགེ་བ་བྱས་པ་ལ་བརྟེན་ནས་འབྲས་བུ་བདེ་སྐྱིད་འབྱུང་བ་དངོས་པོའི་གནས་ཚུལ་ལ་ཡོད་ཀྱག། ད་ཁོའི་བསམ་བློའི་ནང་མེད་ཀྱག། ཅི་བཅོ་ན་འགྲིག་ག་ནོག། ཚེ་འདི་ཀ་ང་ཏང་སྐྱིད་པོ་ཡོང་ཆ་ཞིག་ཆ་ན་རྫུན་བཏང་ན་འགྲིག་ག་ནོག། རྐུན་མ་རྐུ་བ་ན་འགྲིག་ག་ནོག། མ་བྱིན་པ་ལེན་ན་འགྲིག་ག་ནོག། ཅང་དེ་ཚང་མ་སྨིན་ཆ་སི་ཆོན་ལ་ཟེར་ཏེ་ནོག། དེ་ཆོས་པ་ངོ་ནས་ཟེར་མཁན་ཚོ་ཨི་ཟུག་རེ་ཟེར་རིན་ཅིག་འདུག་ན་ང་ཏང་ལས་རྒྱུ་འབྲས་ལ་ཡིད་ཆེས་པའི་ལྟ་བ་མེད་ན། ལས་རྒྱུ་འབྲས་ལ་ཡིད་ཆེས་པའི་ལྟ་བ་མེད་ན་ལས་རྒྱུ་འབྲས་ལ་ང་ཏང་སྐུར་བ་འདེབས་པ་ནོག། སྐུར་འདེབས་བཅོ་ནོག། ལས་རྒྱུ་འབྲས་ལ་སྐུར་འདེབས་ཞུ་ན། ཨེ་ནི་ཅི་ཆེད་ཀྱག་ཟེར་ན་འོ་དོ་ལ་ང་ཏང་ལོག་ལྟ་ཟེར་ནོག། ད་ལོག་ལྟ་ཡོང་ན་ཅི་ཡོད་ཅེ་ནོག་ཟེར་ན་ང་ཏང་དཔེ་ཆ་ངོ་ན་ལྟོས་སོ་དོ་ལོག་པར་ལྟ་བའི་རྩ་བ་གཅོད་ཟེར་ནོག། གལ་ཏེ་མི་སུ་དང་སུ་ཞིག་གི་རྒྱུད་ལ་ཨི་ཟུག་གི་ལོག་ལྟ་ག་དེ་ཡོད་ན་ཁོའི་རྒྱུད་ལ་དགེ་བའི་རྩ་བ་ཙམ་ཞིག་ཡོད་ན་འོ་དོ་མེད་མཁན་བཅོ་ནོག་ཟེར། སོང་པ་སང་ན་ལས་རྒྱུ་འབྲས་ལ་ཡིད་ཆེས་པའི་དད་པའམ་འཇིག་རྟེན་པའི་ཡང་དག་པའི་ལྟ་བ་མེད་ན་ད་ཨེ་ནི་ག་ང་ཏང་ནང་པ་སངས་རྒྱས་པའི་ཆོས་ཀྱི་གཞི་རྟེན་ཙོགས་པོ་ཡང་མེད་ན་ནི་མགོ་ཙོགས་པོ་ཁེ་ཏེ་ན་སྟོར་སོང་སྟེ་ནོག་ད་མ་ན། སོང་པ་སང་ན་དག་ས་ལོག་ལྟ་ཡོད་ན་ཅི་ཡོད་ཀྱག། དགེ་རྩ་བཅད་ད་ནོག་ཟེར། དགེ་རྩ་བཅད་ད་ནོག་ཟེར་ན་ང་ཏང་སྦྱིན་པ་དང་ཚུལ་ཁྲིམས་དང་བཟོད་པ་ལ་ཉམས་ལེན་ཆོས་ཅི་ཞིག་ཅི་དང་ཅི་ཞིག་བཅོས་ཏེ་ཡོད་ན། ཁ་འདོན་དགེ་སྦྱོར་ཅི་དང་ཅི་ཞིག་བཅོས་ཏེ་ཡོད་ན་འོ་དེ་ཚང་མ་ཁེ་ཏེ་ན་ཁོ་ལས་རྒྱུ་འབྲས་ལ་ཡིད་ཆེས་པའི་དད་པ་མེད་པ་སང་ན་ཨེ་ནི་ཕན་ཐོགས་ས་མ་ནོག་ཟེར་དོ། ཨེ་ནི་འོ་དེ་ཀ་ན་དགེ་བ་བསགས་ཉན་ན་མ་ནོག་ཟེར་དོ། སོང་པ་སང་ན་ད་ཡང་འཇིག་རྟེན་པའི་ཡང་དག་པའི་ལྟ་བ་མ་སྒོམ་ན་ཅི་ཡོང་ཡོད་ཀྱག་ཟེར་ན་ལོག་ལྟ་སྐྱེད་ཀྱག། ལོག་ལྟས་ཁེ་ཏེ་ན་དགེ་བའི་རྩ་བ་གཅོད་ད་ནོག། མེད་མཁན་ཅོ་ནོག། དགེ་བའི་རྩ་བ་མེད་མཁན་ཅོ་ན་སྐྱེ་བ་ཕྱི་མ་མངོན་མཐོ་ལྷ་མིའི་གོ་འཕང་ཐོབ་ཅེས་སི་གོ་འཕང་ཐོབ་པ་ལ་དགེ་བ་བསགས་དགོས་ཟེར་པ་སང་ན་རྒྱུ་དགོས་ཟེར་པ་སང་ན་རྒྱུ་བོ་ཅི་ནོག་ཟེར་ན་དགེ་བ་ཡིན་པ་སང་ན་དགེ་རྩ་ཁོ་རང་མེད་མཁན་སོང་པ་སང་ན་སྐྱེ་བ་ཕྱི་མ་མངོན་མཐོ་ལྷ་མིའི་གོ་འཕང་ཐོབ་ཅེས་སི་རེ་བ་རྩ་བ་ཉིད་ནས་མ་རྒྱབ། རེ་བ་མ་ཅོས་སོང་པ་སང་ན་དེ་ཀ་སྣན་མ་ངན་སོང་དམྱལ་བ་ཡི་དྭགས་དུད་འགྲོའི་ནང་སྐྱེས་ཏེ་འབྲས་བུ་སྡུག་བསྔལ་དཔག་ཏུ་མེད་པ་ཞིག་གམ་སྡུག་བསྔལ་རྒྱུན་མ་ཆད་པའི་ཅིག་དང་རྒྱུན་སྡུག་བསྔལ་མི་བཟད་པ་ཞིག་མྱོང་དགོས་ས་ནོག་ཟེར་ཏེ་ནོག། སོང་པ་སང་ན་ཧ་ལེ་ག་ཅི་སྐྱོད་ཟེར་ན་གང་ཟག་ལོག་པར་ལྟ་བ་ལེགས་སྤྱད་ན་ཟེར། གང་ཟག་ཟེར་ན་ང་ཏང་མི་སུ་དང་སུ་ཞིག་གིས་ལས་རྒྱུ་འབྲས་མེད་པར་ལྟ་བས་དེ་ཟུག་གི་ལོག་ལྟ་སྐྱེས་ཏེ་ལས་རྒྱུ་འབྲས་ལ་ཡིད་ཆེས་པའི་དད་པ་མ་སྐྱེ་བ་ལས་རྒྱུ་འབྲས་ལ་ལོག་པར་ལྟ་ན། དགེ་རྩ་མེད་མཁན་ཆ་ནོག། དགེ་རྩ་མེད་མཁན་ཆ་ན་སྐྱེ་བ་ཕྱི་མ་མངོན་མཐོ་ལྷ་མིའི་གོ་འཕང་ཐོབ་པ་མ་ནོག། སྐྱེ་བ་ན་སྐྱེ་བ་ཚེ་རབས་ན་ཚེ་རབས་དམྱལ་བ་ཡི་དྭགས་དུད་འགྲོའི་ནང་འཁོར་རིན་ཅིག་འདུག་སྟེ་འབྲས་བུ་སྡུག་བསྔལ་དཔག་ཏུ་མེད་པ་ཞིག་མྱོང་དགོས་ས་ནོག་ཟེར་ཏེ་ནོག། ཧ་ལེ་ཐམས་ཅད་རྣམ་པར་སྨིན་པ་མི་བཟད་དང་ཟེར་འདུག་ག་ལེ། གང་ཟག་ལོག་པར་ལྟ་བ་ཟེར་ན་ད་ལོག་པར་ལྟ་སྟངས་དེ་ལ་གཉིས་ཡོད་ཀྱག། ལས་རྒྱུ་འབྲས་མེད་པར་ལྟ་བའི་ལོག་ལྟ་གཅིག་དང་། ཡང་དག་པའི་ལྟ་བ་མེད་པར་ལྟ་བའི་ལོག་ལྟ། ད་འོ་ན་ཡང་དག་པའི་ལྟ་བ་མེད་པར་ལྟ་བའི་ལོག་ལྟ་ཡོད་ན་ཅི་ཆོད་ཀྱག་ཟེར་ན། དེ་སང་ཡང་དགེ་བའི་རྩ་བ་ཡང་དྲུང་འབྱིན་པའམ་དགེ་བའི་རྩ་བ་ཁེ་ཏེ་ན་རྩ་བ་ཉིད་ནས་མེད་མཁན་ཆོད་ཀྱག། ག་ཟུག་གི་ཟེར་ན་ཡང་དག་པའི་ལྟ་བ་ལ་ང་ཏང་ཡིད་ཆེས་མེད། ཡང་དག་པའི་ལྟ་བ་ལ་གོམས་འདྲིས་མེད། ཡང་དག་པའི་ལྟ་བ་ལ་ང་ཏང་དེ་ནི་དེ་ལ་ང་ཏང་བདེན་མ་ཤེས་ན། ཡང་དག་པའི་ལྟ་བ་སྒོམ་མ་མ་ནོག། ཡང་དག་པའི་ལྟ་བ་ལ་ཉམས་ལེན་བཅོ་བ་མ་ནོག། ཡང་དག་པའི་ལྟ་བ་ལ་ང་ཏང་སློབ་སྦྱོང་བཅོ་བ་མ་ནོག། སྟོང་ཉིད་རྟོགས་པའི་ཤེས་རབ་པོ་སྟོང་ཉིད་རྟོགས་པའི་ལྟ་བ་ཟེར་ཏེ་ན་ག་ཟུག་ཅིག་ཡིན་ནོག། དེ་རྩ་ཆེན་མོ་ནོག། དེ་ཐམས་ཅད་མཁྱེན་པའི་རྒྱུ་ཡིན་ནོག། སངས་རྒྱས་སི་གོ་འཕང་ཐོབ་ཅེས་སི་རྒྱུ་དེ་ཡིན་ནོག། འཁོར་བ་ལ་སྒྲོལ་ཅེས་སི་རྒྱུ་ཡོད་ན་མེད་ན་དེ་ཡིན་ནོག་བསམ་སྟེ་བསམ་བློའི་ནང་འཁོར་ཏེ་མེད་ན། དེ་ལ་དོ་སྣང་མ་བཅོ། དེ་ལ་སློབ་སྦྱོང་མ་བཅོ། དེ་རྣམ་གཞག་པོ་ང་ཏང་མ་ཤེས་ན་ང་ཏང་ཅི་ཡོད་ཀྱག་ཟེར་ན། ཡང་ང་ཏང་སྦྱིན་པ་དང་ཚུལ་ཁྲིམས་ཙམ་ཞིག་མདོར་བསྡུ་ན་མི་དགེ་བཅུ་སྤོང་གི་ཚུལ་ཁྲིམས་ལ་སོགས་པ་དགེ་བ་ཙམ་ཞིག་བཅོ་ན། སྐྱེ་བ་ཕྱི་མ་མངོན་མཐོ་ལྷ་མིའི་གོ་འཕང་ཙམ་ཞིག་ག་ཐོབ་ཅེས་ལ་ཕན་ན་ནོག་མ་གཏོགས། ཁེ་ཏེ་ན་འཁོར་བའི་དག་ས་ང་ཏང་ཁེ་ཏེ་ན་འཁོར་བའི་སྡུག་བསྔལ་མྱང་འཇུག་ཡོད་པ་སང་ན་འཁོར་བའི་ནང་འདུག་སྟེ་ཡོད་པ་སང་འཁོར་བ་ན་ཐར་ར་མེད་ཀྱག་ད། སོང་པ་སང་ན་འཁོར་བ་ན་ཐར་ཅེས་ལ་རྒྱུ་ཡོད་ན་མེད་ན་པོ་ཅི་ནོག་ཟེར་ན་སྟོང་ཉིད་རྟོགས་པའི་ཤེས་རབ། ཡང་དག་པའི་ལྟ་བ། སོང་པ་སང་ན་ཡང་དག་པའི་ལྟ་བ་གལ་ཏེ་ཡང་དག་པའི་ཨ་ལེ་དོན་དམ་པའི་ཡུལ་ཅན་གྱི་དེ་ནི་ཡང་དག་པའི་ལྟ་བ་ག་དེ་ནི་ང་ཏང་རྒྱུད་ལ་མེད་ན་འོ་དེ་གང་ཟག་པོ་ཁེ་ཏེ་ན་འོ་དེ་མི་ཀུན་ཁེ་ཏེ་ན་ཆོས་ཀྱི་དངོས་པོ་དེ་ན་ང་ཏང་གཟུགས་སྒྲ་དྲི་རོ་རེག་བྱ་སོགས་པ་མངོན་པར་ཞེན་པའི་ལྟ་བ་ཕྱིན་ཅི་ལོག་ཁུར་ཏེ། བདེན་པར་གྲུབ་པར་འཛིན་པའམ། མངོན་པར་བདེན་གང་བདག་ཏུ་གྲུབ་པར་འཛིན་པ་ཞེན་པའི་སྒོ་ན་སྦྱིན་སོགས་ཉམས་ལེན་ག་ཟུག་ཞིག་བཅོ་ན་ཡང་འོ་དེ་རྒྱུ་རྐྱེན་པོ་ཁེ་ཏེ་ན་ཅི་འགྱུར་རེད་ཀྱག་ཟེར་ན། རྣམ་སྨིན་ཁེ་ཏེ་ན་འཁོར་བའི་ནང་སླར་ཡང་འཁོར་རིན་ཅིག་འདུག་ཅེས་ཤིག་གི་ལས་ཤིག་བསགས་ཅེས་མ་གཏོགས་འཁོར་བའི་ཕྱི་ལོགས་ལ་ཐར་ཅེས་སི་ལས་ཁེ་ཏེ་ན་བསགས་ཉན་ན་མེད་ཟེར། སོང་པ་སང་ན་ཐར་པའི་རྒྱུ་རུ་ཆ་མ་ནོག་ཟེར། སོང་པ་སང་ན་འཁོར་བ་ན་བསྒྲལ་བའམ་ཐར་པའི་གོ་འཕང་ཐོབ་པ་ལ་ང་ཏང་ཁག་ཅན་པོ་ཅི་བྱེད་ཀྱག་ཟེར་ན། དེ་ནི་འཇིག་རྟེན་ལས་འདས་པའི་ཡང་དག་པའི་ལྟ་བ་ཁེ་ཏེ་ན་གོ་མེ་ཀ་ཤེས་ཤུག་ཤེས་ཏེ་སྟིང་ན་དེ་ཁྱད་ཆོས་དང་ཡོན་ཏན་ཚང་མ་མཐོང་སྟེ་དེ་རང་རྒྱུད་ལ་སྐྱེས་ཏེ་ཉམས་སུ་ལེན་ན་ཅི་བྱེད་ཀྱག་ཟེར་ན་ཐར་པའི་གོ་འཕང་ཐོབ་པའི་ཀྱག། མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ཅེས་སི་རྒྱུ་ཡོད་ན་མེད་ན་པོ་ཁེ་ཏེ་ན་འོ་དེ་ཡིན་ནོག་ཟེར། སོང་པ་སང་ན་ད་དག་ས་ང་ཏང་ཨི་ཀ་ཤོ་ལོ་ཀ་47པ་ཁེ་ཏེ་ན་ཅི་གསུངས་ཟེར་ན། འཇིག་རྟེན་པའི་ཡང་དག་པའི་ལྟ་བ་དང་འཇིག་རྟེན་ལས་འདས་པའི་ཡང་དག་པའི་ལྟ་བ་གཉིས་ཀ་ཁེ་ཏེ་ན་འཇིག་རྟེན་པའི་ཡང་དག་པའི་ལྟ་བ་མངོན་མཐོ་ལྷ་མིའི་གོ་འཕང་ཐོབ་ཅེས་སི་རྒྱུ་བཅོ་ཅེས་ཤིག་དང་། འཇིག་རྟེན་ལས་འདས་པའི་ཡང་དག་པའི་ལྟ་བ་ཁེ་ཏེ་ན་ཐར་པ་དང་ཐམས་ཅད་མཁྱེན་པ་གོ་འཕང་ཐོབ་ཅེས་སི་རྒྱུ་བཅོས་པ་སང་ན་ང་ཏང་ཚང་མ་ཕུགས་སི་རེ་བ་ནང་ཕུགས་སི་བསམ་བློ་ཁེ་ཏེ་ན་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་མཐར་ཐུག་སངས་རྒྱས་ཀྱི་གོ་འཕང་ནམ་ཞིག་སངས་རྒྱས་ཀྱི་གོ་འཕང་མ་ཐོབ་ཚུགས་པ་ཡང་ངན་སོང་དམྱལ་བ་ཡི་དྭགས་དུད་འགྲོའི་ནང་ནམ་ཡང་ལྟུང་མ་དགོས་པའམ་ནམ་ཡང་ཆ་མ་དགོས་ས་དེ་བདེ་འགྲོ་ལྷ་དང་མིའི་གོ་འཕང་ཐོབ་ཡིན་ཐོབ་ཡིན་ཅིག་དེ་རྒྱུ་དེ་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ཅེས་སི་བརྩོན་འགྲུས་བཅོ་མཁན་ཅིག་ལམ་འོ་དེ་ན་ཆ་མཁན་ཅིག་ཡིན་པ་སང་ན་འོ་ད་ང་ཏང་དག་ས་ཤེས་ཏེ་འདུག་དགོས་ཤེས་ཁག་ཅན་པོ་ཅི་བྱེད་ཀྱག་ཟེར་ན་འཇིག་རྟེན་པའི་ཡང་དག་པའི་ལྟ་བ་དང་འཇིག་རྟེན་ལས་འདས་པའི་ཡང་དག་པའི་ལྟ་བ་གཉིས་ཀ་ཤེས་དགོས་ཤེས། ཤེས་ཏེ་སྟིང་ན་དེ་ཉམས་ལེན་ནི་ནང་ཁྱོང་དགོས་ཤེས། འོ་དེ་སྟིང་ན་དེ་ལམ་ལ་འཇུག་དགོས་ཤེས་པ་ཁེ་ཏེ་ན་མང་སྟེ་ང་ཏང་ཁག་ཅན་བྱེད་ཀྱག། སོང་པ་སང་ན་ད་དེ་རིང་ དེ་ནས་ག་ང་དང་དེ་ནས་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་རྒྱལ་པོ་བདེ་སྤྱོད་བཟང་པོ་གཙོས་པའི་ང་དང་ཚང་མ་ལ་ག་དང་ནང་གསུངས་ཏེ་ཡོང་མཁན་ཙོགས་ལ་ག་དད་སོགས་དབང་པོ་ལྔ་དང་དད་སོགས་སྟོབས་ལྔ་རང་རྒྱུད་ལ་སྐྱེ་བའི་འགལ་རྐྱེན་ཅི་ཞིག་དང་བྲལ་དགོས་འདུག། མཐུན་རྐྱེན་ཅི་ཞིག་སྒྲུབ་དགོས་འདུག། འོ་མཐུན་རྐྱེན་ཀུན་སྒྲུབ་ན་ཕན་ཐོགས་ཨི་ཙམ་ཞིག་ཡོད་ཀྱག། གལ་ཏེ་དེ་ཀུན་མ་སྒྲུབ་ན་གནོད་སྐྱོན་ཨི་ཙམ་ཞིག་ཡོད་ཀྱག། སོང་པ་སང་ན་ང་དང་ཚང་མ་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ། སངས་རྒྱས་ཀྱི་བསྟན་པ་དང་མཇལ། ད་བདེན་པ་ཆོས་རྣམ་པར་དག་པ་སྒྲུབ་བྱ་སི་དག་ས་ད་རུང་གོ་སྐབས་ཙ་པིག་ཡོད་པ་སང་ན་འོ་དེ་དུས་ཚོད་པོ་ཁེ་ཏེ་ན་འགོར་ལ་ཆ་མ་བཅུག་ག། འོ་དེ་དུས་ཚོད་པོ་ཁེ་ཏེ་ན་འཕྲོ་བརླག་ཆ་མ་བཅུག་ག། ཆོས་ཀྱི་ལམ་ན་འཇུག་སྟེ་ཆོས་རྣམ་པར་དག་པ་ཅིག་སྒྲུབ་སྙིང་འདོད་མཁན་ནི་མི་ཞིག་ཡིན་པ་སང་ན་འོ་ད་དག་ས་ཤོ་ལོ་ཀ་གཅིག་པའི་ང་དང་དོན་དག་པོ་མཁྱེན་ཏེ་དོ་རང་ཙམ་ཉན་ལག་ལེན་ནང་ཁྱོངས་ཏེ་རང་གི་ཉེ་འཁོར་ན་ཡོད་པའི་མི་རྣམས་ལ་ཕན་ཐོགས་སྒྲུབ་དགོས་ཤེས་པོ་ཁེ་ཏེ་ན་ད་མགོན་པོ་ཀླུ་སྒྲུབ་ཀྱི་ཐུགས་ཀྱི་རེ་བ་ནང་ཁོང་གི་སློབ་སྟོན་མཛད་དགོས་ཤེས་སི་དགོས་པ་རྒྱུ་མཚན་པོ་འོ་དེ་སོང་པ་སང་ན་ཚང་མ་འོ་དོ་ལ་ཐུགས་སྣང་མཛད་ཟེར་ཏེ་ཞུ་བྱ་ཡིན། ཚང་མ་ལ་ཐུགས་རྗེ་ཆེ། ཇུ་ལེ།